መርሐባ ብኩም ሓይሳም ወሓይሳት መጣበለት ቴሌቪዝዮን ኤርትርያ፣ ምን እንዴ አትሌና እግል ዮም 26 ኦክቶበር ዱሉይ ለሀለ አክባር ቀደም እንቀድምልኩም። አክባር እንቀድምልኩም። አክባር ለቀርብልኩም መሐመድ ጅማ መሐመድ ዑመር አና። ካሰልፍ ለዐባይ ርእሱ። እት መሽረሕ ሐርስ ናይ ዐሊ ግድር ፍሩዕ አምረ ምስኮን አምሐር ብተይ ሰኒ እግል ልርከቦ ልስኡ። እት ሀበሮ ጸሊም መሻረከት ዲብ ተዕሊም ዲብ ዘይድ መጽእ ክምሰል ሸርሐ። እት ምዴርየት ድባርዋ 800,000 ናቅፋ እግል ግድዓም ተሄባ። ሕኩመት እስፓንያ ድጉሽገሽ ለኮሮና ቫይረስ እግል ራቀቦት ሓለት ብጽዓ ወጀት። አርሜንያ ወአዘርቢጃን እብ ዜረኖት አሜሪካ እብ ጥሮት ዘብጥ እግል ሊዳያ ዋፈቀያ። ዲብ ቤላሩስ ለገብአ ሴራር መቃወመት ዲብ ነዓር ቀባይል በደላ። መጃምዕ እንዴ ትከምከመው ዲብ መሽሮዕ ሐርስ ናይ ዐሊ ግድር ዲብ ዐማር ሐርስ ከረም ፍሩራም ላሎም ምስኩናም ሐርብ ዮም ዓመት እተይ ሰኒ እግል ልርከቦ ክምሰሉ ሸርሐው። አማኑኤል ተስፋይ ላዳለዩ አክባር ተቅሪር ምን መንሱር ዑስማን። ዲብለ መሽሩዕ እግል መደት ረያም እብ ዐማር ጀራዲን መናበረቶም መርሖ ለጸንሐው ለምሔርበት፣ ሐርሶም እብ መስኖ ወከረም ቅዝርት ሰበት ገምላ ፋኢደት ብዝሕት ክምሰል ቡ ሐበረው። ዮም ዓመት ምን ሸህር ማርስ እንደ አስተብዳ እብ ሰዳይት ማሽነሪ ወራታት ሐርስ ሰበት ገብአ፣ እብ ዐውል ራትዕ ከደማት ሐርስ ለለሀይባ ናይ ሕኩመት ትራክተራት እት ወክድ ሰበት ዳለያ፣ ክምሰልሁማ ሕሩይ ዘርእ ሰበት ረክበው፣ ፍገሪቱ ዲብ ሰእየት ለለሀይብ ደረጀት ለበጽሐ ሐርሶም ልትርኤ ክም ሀላ ለሀይበት ርአይ ወደሐው። እንደ ትከምከመው ዲብ ሐርስ ሽቅየቶም ምንላ መሽሩዕ ፋኢደት ብዝሕት እግል ልርከቦ ክም ቀድረው እንደ ሸርሐው ህዬ፣ ወጠንያይ ማሕበር ምስኩናም ሐርብ እግላ ወድዩ ህለ ጅህድ ሐመደው። መስኡል መክተብ ማሕበር ሸቃለ ምስኩናም ሐርብ እት ምዴርየት ስነይ አሰይድ መሐመድ ኖር ዐሊ ሰይድ እብ ጀሀቱ፣ ማሕበር ክም ክፋል ናይለ ማሕበራዊ እቅትሳድ ሓለት ምስኩናም እግል አትሓያስ ለወድዩ ጅህድ፣ እት ሰነት 2012 ምስል መሽሩዕ ሐርስ ስነይ ዐሊ ግድር እብ መትፋሃም እግል ልዝርኦ ለቀድሮ ምስኩናም አርድ ክም ተሀየባ፣ እብለ ወደው ጅህድ ህዬ ለልትሐመድ እተይ ዲብ ረክቦ ክም ጸንሐው ሸርሐ። ማሕበር እግል ሽቅል መሕረስ እግል ክል ሐረስታይ 15,000 ናቅፋ ሰልፍየት ክም ሀባ ለሐበራ አሰይድ መሐመድ ኖር፣ ዮም ዓመት 54 ሐረስቶት 60 ኤተረት ማሼላ፣ ስምስም፣ ዕፉን ወሐምሌ ክም ዘርአው ወደረጀት ሰኔት ክም ህላ ሐበራ። እት ሀበሮ ጸሊም መሻረከት ዲብ መአንበታይት ወምግባይት ደረጀት እብ ክልኢቱ ጅንስ ዲብ ዘይድ መጽእ ክምሰል ህሌት ሙዲር ለአደዋዬሕ እግል ኤሬና ሐበራ። ዲብ ካልአይት ደረጀት ለልሐልፎ ደረሳ ዲብ መዳርስ ቦርዲን ጸብራ ወደቀምሐረ ክምሰል ለአተላሉ ለሸርሐ አሰይድ ዑስማን ዐሊ፣ ዲብ ድዋሮም ናይ ካልአይት ደረጀት መድረሰት ሐቆማት በኔት መሻረከት አዋልድ አንሳት ዝያድ ክምሰል ተዐቤ ለቡቱ ደማን ሸርሐ። ዲብ ሕፍዘት ማይ ወትርበት ወድወ ለህለው ፊራሮ ዲብ ረዘቆት እተይ ሐርስ ለትትሐመድ ፍገሪት ክምሰል ባ ለሐበረ አሰይድ ዑስማን፣ ዲብ አሰናይ ክጡጥ መዋሰላት ለልትነዘም ትሉሉይ አሽቃላት ኬዋ ዲብ አርህዮት መሻክሎም ዶር ክምሰል ቡ ሐበረ። ዲብለ እዳረት ደዋዬሕ ለሀላ ሪም መአሰሳት ዓፍየት ምስላ ዲብ ወስክ መጽእ ለሀላ ብዝሕ ለስካን ዶል ልትመሳኔ መሻክል ካልቅ ሰበት ሀላ ዲብ ምግብ እዳረቶም መአሰሰት ዓፍየት እግል ትትበኔ እግሎም አትፋቀዳ። ተዕሊም ዐንሰበ ምዴርየት ሀበሮ ለህሌት እዳረት ደዋዬሕ ሀበሮ ጸሊም ምን መዲነት ከረን እንክር ቅብለት ምፍጋር ጸሓይ ሐድ 90 ኪሎ ሜትር ራይመት ትትረከብ። እት ምዴርየት ድባርዋ ደገጌት ሰምዓ ሰም ሽኬቲ ታኪታ ወዓዲ ግዴ ሐድ 800,000 ናቅፋ ሰዳይት ማል እግል ግድዓም ወደው። እብ አሳስ ሐብሬ ወኪለት ኤሬና ዲብ ሰምዓ ሰም ሰምዓ 390,000 ናቅፋ፣ ዲብ ሽኼቲ 290,250 ናቅፋ፣ ዲብ ታኺታ 70,000 ናቅፋ፣ ዲብ ዐዲ ገዴሄ 94,000 ናቅፋ እብ እዳረት እግል ለትሌለው ዓኢላት ካፈላ። እት ሐንቴ መራዕየት ውዛረት ዐመል ወደማነት እጅትማዕየት ለጸንሐ ምስኩን ገዲም ሙናድል ተወልደ መጎስ ዲብ ሕክምና መራዕየት ገብእ እግሉ ሐቆ ለጸንሐ ዲብ 68 ሰነት ዕምሩ እት ዮም 24 ኦክቶበር አስተሸደ። ሰነት 1975 ዲብ ተናዚም ቅዋት ተሕሪር ሸዕብያ ለትነዘመ ሙናድል ተወልደ መጎስ፣ ሰልፍ ዲብ ፈርዕ መነዘመት ጀማሂር እንዴ ትነዘመ፣ ሸዐብ ዲብ አፍዝዖት ወነዘሞት እብ መሰባል ለከድመ ምሔርባይ ዲብ ገብእ፣ ሰነት 1979 ሐቆ ለጀረ ዲቡ ጀሬሕ ክቡድ ዲብ ሐንቴ ውዛረት ዐመል ወደማነት እጅትማዕየት መራዕየት ዲብ ገብእ እግሉ ጸንሐ። ሽሂድ ተወልደ መጎስ በዐል ፈራዕ ቱ። ዐደት ቀብሩ ህዬ ዮም 26 ኦክቶበር ሰዓት 4 ሐቆ ድህር ዲብ አካን መቅበረት ምሔርበት አስመረ ተመት። ውዛረት ዐመል ወደማነት እጅትማዕየት እብ እስትሽሃድ ገዲም ሙናድል ተወልደ መጎስ ለሰምዐየ ሐዘን መሪር ዲብ ሸሬሕ እግል ዐዱ ምስሉ ለናደለው ወመልህያሙ ኤማን ወሰብር ለሀበኩም ትብል። ሓይሳም ወሓይሳት መጣበለትና ሐቆለ መትዐደይት አክባር ካርጅ ልተላሌ። ሕኩመት እስጳኛ ደጉስ ገሽለት ኮሮና ቫይረስ እግል ራቀቦት ሓለት ብጽዓ አወጀት። ርኢስ ውዘራእ እስጳንያ ፔድሮ ሳንቼዝ ዲብ ለሀበዩ ሸሬሕ ለምን ማሌ 25 ኦክቶበር ዲብ ፍዕል ለወዐለ ምስዳር እግል መደት ክልኤ ሳምን እግል ለአጠላሌ ክምሰል ቱ ሐቆለ ሐበራ፣ ሸዐብ ወለትከስሶም አፍራድ ሕኩመት እብ አህምየት እግል ልታብዕዋ አትፋቀዳ። ዐዱ እብ ሰበት ገሽለት ዲብ ክቡድ ሓለት ክምሰል ህሌት ለሐበረ ርኢስ ውዘራእ ሳንቼዝ፣ ለአዋጅ አስክ ክፍለ ሰነት 2021 ሳብታ እግል ልጽናሕ ክምሰል ቀድርመ ጌማሙ ሀባ። እስጳኛ ዝያድ ኦሮት ሚልዮን ሕማም ኮሮና ቫይረስ ለሰጀለ ዲበ አወላይት ደውለት እትሓድ አውሮፓ ክምሰልታመ ልትአመር። እብ አሳስ ተቅሪር ዓፍየት ዲብ እስጳንያ እብ ኮሮና ቫይረስ ለሐመው እብ ዓመት ዝያድ ሚልዮን ወ100,000 ለሞተው ህዬ ሐድ 35,000 ባጽሕ ህለ። እስጳንያ ሌጠ እንዴ ኢገብእ፣ ኢጣልያ ለትትረከብ ዲበን ብዝሓት ድወል አውሮፓ እግል ለገሽለት እግል ራቀቦት ሕድ ለሸብህ ምስዳራት እግል ልንሰአ እንቡታት ክምሰል ሀለ ልትአመር። እብ ደረጀት ዐለም ሕማም ኮሮና ቫይረስ ዝያድ 43 ሚልዮን ሞት ህዬ ዝያድ ሚልዮን ወ100,000 ባጽሕ ህለ። አርሜንያ ወአዘርቢጃን እብ ዜረኖት አሜሪካ አብጠሮት ዘብጥ እግል ሊደያ ክምሰል አተፈቀየ ሸርሐ። እሊ ምን ዮም 26 ኦክቶበር ዲብ ፍዕል እግል ልውዓል ለተሐበረ እትፋቅ፣ ወዚር ካርጅየት አሜሪካ ማይክ ፖምፕዮ ምስል መስኡሊን አርሜንያ ወአዘርቢጃን ወድዩ ሐቆ ለጸንሐ ህድግ ክምሰል ትበጽሐ እዳረት ርኢስ ዶናልድ ትራምፕ ሐበረት። ምናተ ክልኢተን ለድወል ኖስ ኖሰን ምን መትሓማይ ወሸክ ሰበት ኢበጥረያ፣ አተላላይ ወፈዓልየት ናይለ እትፋቅ ለለአመሚ ክምሰል ኢኮን ናይ ቅሩብ መጣብለት ጌሞ። ቀደም እለ ለትባጽሐ ሕድ ለሸቤ እትፋቅየት ወክድ ረዪም እንዴ ኢከልእ ክምሰል ከየዳ ተቃሪር ለአክዶ። እብ ቅድየት መንጠቀት ናጎርኖ ካራባክ ዲብ ፍንጌ ዴሽ አዘርቢጃን ወአርሜንያ ምን ዮም 27 ሰብተምበር እንዴ አንበተ፣ ገብእ ለሀላ መትባዳል ዘብጥ ክቡድ አስለሐት ወሚሳይላት ምን ክልኢቱ ለጅሃት ሐድ 1000 ነፈር ክምሰል ቀተለው ልትሀደግ። ምናተ እብለ ደግሽ ለአትቀተለው ዕልብ ምን 5000 ለኢለብሕድ ክምሰልቱ ሩስያ ዲበ ሐልፈት ቅሩብ አምዔላት ክምሰል ሐበረት ልትዘከር። እት ዮም 25 ኦክቶበር ዲብ ቤላሩስ ለገአ ሴራር መትቃውመት ዲብ ነዓር ቀባይል ሰበት ተዐደ ዐስሮታት ክምሰል ጃርሐው ወሳይል እዕላም ሐበረ። ዲብላ ዲብ መዲነት ሚኒስክ ለገብአ ድድ ርኢስ አሌክሳንደር ሉካሽንኮ ለአመመ ሴራር ዝያድ 100,000 ነፈር ክምሰል ሻረከው እቱ ለለሐብሮ ተቃሪር ዲብ ፍንጌ ቅዋት አምን ወመሴረት ደግሽ ክምሰል ገአ ዔማታት አክባር አፍሀመው። ርኢስ ሉካሽንኮ ዲብ ሐልፈ ወሬሕ ኦጎስት ዲብ ለገአ ሕርያን ክምሰል ተዐወተ ወመፈወድየት ሕርያን ቤላሩስ ምንመ ሐበረት፣ ድዱ ለቀንጸ መቃወመት ዲብ ብዙሕ መዳይን ክምሰል አስሐበበ ልትሀደግ። ርኢስ አሌክሳንደር ሉካሽንኮ እሊ ዲብ ደውለቱ ገብእ ለሀላ ናይ መትቃወመት አሴራር እዴ ቅዋት ካርጅ እግል ለህሌ ዲቡ ክምሰል ቀድር እት ለሐሜ ጸንሐ። ፍግሪት ናይለ ሕርያን ለነክረ እትሓድ አውሮፓ ዲብ ርኢስ ሉካሽንኮ ሐዝር ሰፈር ክምሰል ቀረረ ልትአመር። ምናተ ዲብ ቅድየት ቤላሩስ ገብእ ለሀላ መትአታታይ ካርጅ ለትትቃወም ሩስያ ለቅድየት እግል ሕኩመት ቤላሩስ ወሸዐብ ቤላሩስ ሌጠ ክምሰል ከስስ እሸሬሕ ጸንሐት ተ። ሓይሳም ወሓይሳት መጣብላትና አክባር ዲላ ታማ ሰላመት ንትርኤ።